أبيمو تزخون ليت بيزحمو أبيمو تزخون ليت بيزحمو أبيمو تزخون ليت بيزحمو وان كم تمال ما عاسد فوينو نوخن من قدس ما عاسد فوينو نخيد بدلو من ديو وانو كنحتيا صدا من قدس ملحيزة قعدت معدي كنحتيا صدا من قدس ملحيزة قعدت معدي عدين كملخين عدين كملخين وانت بمتان في الجبل رواق بس على الدخل رواق بس على الدخل رواق بس على الدخل ويسعبني وانت بركوين ينعني أبيد عيه يسعبني وين عيه أنا سنبيله حريت كريم الأكس قاهم يلي مكان تسمر الليل سنعيد بالحلمي وانت بطوينو تبكي سلومي مكان تسمر الليل سنعيد بالحلمي وانت بطوينو تبكي سلومي برفتي قدسي ينبر عدفو كرخب حدي مزي على بتاكيد يتكبر نخلو حديثنا كسينا في الحدي نبناي سجتي أغلني كبير اليومس أبزفان عجبوي بغال سيكنك كزيت باركوخون زريخ حافظ كبروكو معادل مريزة فولس نعوناي بلوزو نعوناي نابي بيمس ولا ديكا مقناي نعوناي تخيدو نعوناي نابي بيم علي بسامي مقناي نعوناي سمي أزكى ولا بدي أردت بركتي عودي سمي أزكى ولا بدي أردت بركتي عودي سمي أزكى ولا بدي أردت بركتي عودي برفتي قدسي ينبر عدفو كرخب حدي مزي على بتاكيد يتكبر نخلو حديثنا كسينا في الحدي نعوناي سجتي أغلني كبير اليومس أبزفان عجبوي بغال سيكنك كزيت باركوخون زريخ حافظ كبروكو معادل
مريض فولس نعناي نعناي بدو نعناي نبي بس ولا دكامنا نعناي نعناي تحيد نعناي نبي علي بسحي مغنا نعناي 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 سمع زكاة ولدي عرفت بالكتري عودي سمع زكاة ولدي عرفت بالكتري عودي سلام كم كل جزء دقيمة سلام قبلي دلي أقدمه قبل الدلون تايو كم زبيله تليفون مقداف جميرة زلوخو زيادة مسمر نمخفات بوش تهجر زلو حسبي كومو بدقة تراخيبك حدا أكوب وي طرنف نجار كايد اللوغو مهنيات زني إرتراوين نجار سي لحنتي كم زلو فتحي كالني جبزكال زي تليفون زغد فزلوخ أنا بسدات أب دياسبورا زلخا أبز فتح اللوطن انتاي نقبر زبل تبلسب بذا تليفون كن راها بنقلينا أفريقيا بستفلال حقرات زلخا أب قداي إرتراويانن بقداي فتح اللوطن انتاي نقبر قبل زدلي أكال أوش تحقرون زلو ودابة سينو جن أوش تحجر كوينو حدا نجار كسرح زدلي أكلون بذا تليفون زي أجرنا كن الراخب كن التأخاخب شعو أتي أوش تحجر بأكل زسرح بأكل زسرح أتي أبدي أسبورا كوينو ناي جنزبن ناي جلن متأخبات كجبر زكال كاني انتاي نجبر نمبال حدث سترنا فيه بكل نجار حدث سترنا فيه كاي جبرنا زنا إرتراويان نجار أي فتحني اتقند نجاركن أو اشتهجر زلو إرتراوي بكأنتي زلو جوجلة كتصرجو مدلوات بزح نجار سلا زلو تايجن ببين خاهم كتسرح نجار يلان جي أبي أو اشتياطرا زلو حزبي أب تجبر بزح نجار خيز دل أكال سلزلو هجي بتزلون حدث سترنا فنجر كله لعلو تي ني حساب ديو ناي جنزب زخون متحجازات ديو وزته ما يتعب تشتحجر زخونه سرحيت كتكاي زخونه طرنافه كتفطر نحرخانكا بسائل كازقبر نجار يلان هذا مستراوي أمرارحة هذا مستراوي ودابيتات مسكمو أوشتي هاجر كوينو كابناب صنيع زنقاسا قسوي سرح أكال بدقة وي بدياسبورا ببزح نجار حاجزات سلازدليو نز نجار زي نخل نجار أو هايد كاها تعوتلو تخيل ስለዚህ ዝዛ ቴሌፎን ኣብዚኣ ዝገድፋ ዘለኹ ንውዳበን ንጥርናፍን ምትእኻብ ማለት እዩ ድሕሪ ምስ ተኣኻኸብካ ምስ ተጠርነፍካ ወላ ኣብ ኤርትራ ውሽጢ ሃገር ዘለዉ በትን ዘለዉ ኣጋሽ ባርካ ዘለዉ ብክበሳ ዘለዉ ብዓሰብ ዘለዉ ብነቐፋ ዘለዉ ብዝነዓፍ ዘለዉ ብስመራ ዘለዉ نزات تليفون زي حيزهم نحري بتن زلو نايم الرخاب مسمر نحري تفتيرو شعو نقولهم حادث سترنا فنجر بكل نجر استطرنا فنجر توهايتك حدا نجر مسرح بزكال بوشتن بديجن حدا طرنوف ودابي طرنوف سراح ما يصح حلافنت زوستد أكال بهزبن هاجرن حلافنت
ህዝብን ሃገርን ወሲድካ ብሓላፍነት ምስራሕ ንኩሉ ነገራት ተጠርኒፍካ እንታይ ንግበር ኢልካ ነቲ ነገራት ምትእኻብ ንኽጥዕመና ቴሌፎን ዝገድፎ ዘለኹ እምበር ሽዑ ምስ ተኣከብካ ኢኻ ጉዳይ ገንዘብ ጉዳይ ኣመራርሓ ጉዳይ ካልእ ብዙሕ ነገር ማለት እዩ ምስ ተኣከብካ ኣብቲ ውሽጢ ሃገር እውን ንመን ኣበይ ተጥቅዖ ንመን ኣበይ ትሕዞ ንመን ኣበይ ትፅበዮ በትን ዘሎ ኣፍልጦታት ንኩሉ ኣኪብካ ኢኻ ክትጥቀመሉ ወይ ክትዕወተሉ ትኽእል ስራሕ ስለዚ ቴሌፎን ንምትእኻብ እያ ትግደፍ ዘላ ማለት እዩ ስለዚ እዛ ቴሌፎን ብፍላይ ወላ ናብ ውሽጢ ሃገር ዘለው ሰባት ንክትበፅሕ ሸር ኣይትረስዑ ክብል ይደሊ ማለት እዩ እጅ ሓደ እንታይ እዩ ለንቂና ከም ዝሪኦ ዘለና ስፖርተኛታት ሃዲሞም ተፃወቲ ኩዕሶ እንዳበልካ ብዙሕ ይዝረብ ኣሎ በቃ ማይሲ ሓደ እቲ ሽግር ከም ዘለዎም ርዱእ ነገር እንዲ ማለት ኤርትራዊ ኮይኑ ብጉጅለ ህግደፍ ወይ ብጉጅለ እስያ ዘይ ሽግር ኤርትራዊ የለን እንጂ ብዙሕ ሽግር ከም ዘለዎም ርዱእ ነገር እዩ እንታይ እዩ ኣብቲ ናይ ፊፋሲ ኣብ ዓመት ክሳብ $8 ሚልዮን ትኽፈል ወይ ትወሃብ ኤርትራ ይመስለኒ ዝበሃል እዞም ተፃወቲ ስፖርተኛታት ከዓነ ኣብ ወርሒ 1500 ናቕፋ ከም ዝወሃቡ ይስማዕ ኣሎ እዚ ቀሊል ኣይኮነን ብፍላይ ስፖርተኛ ሆንካሲ 1500 ንምንታይ ኣትጠቕመካ ንምንታይ ክትጠቕመካ ኣይኮነን ሓደ ስፖርተኛ ሲ ንሓደ ኖርማል ሰብ ከማን ኣብ ኤርትራ ወይ ኣፍሪቃ ስንታ ክትኮነካ ትኽእል በቲ ብፍላይ በቲ ሸርፍ ናይቲ ሃገራት ሪኢኻ ማለት እዩ ስፖርተኛ ሲ እኹል መግቢ የድልዮ እኹል መሴ የድልዮ ፅማቅ ኣፕላት ፍረታት ብዙሕ ነገር የድልዮ ዝተመጣጠነ መግቢ ዝተቀያየረ መግቢ የድልዮ ልዕሊ ዝኾነ ናጽነት የድልዮ እጂ እዞም ስፖርተኛታት ካሃድሙ ከም ኩሉ ኤርትራዊ ብዙሕ ሽግር ኣለዎም ካብቲ ስርዓት ካሃድሙ ምኽንያት ኣለዎም ብዙሕ ሽግር ኣጋጢሞም ስለ ዘለኹም ህዝቦም ማለት እዩ ሕጂ ትቀንዲ ፈላሊና ክንሪኦ ዘለና ሕጂ ኤርትራውያን ሲ ክሳብ መኣሲና ክንሃድም ኤርትራውያን ክሳብ መኣሲና ክንሃድም ኣትኪልና ንቃለስ ዘብለና ዘሎ ሕጂ ጉዳይ ሃገርና ሲ ከም ኤርትራውያን እንዳሃደምና ክንፈትሖ ንኽእል ነገር ኣለሊ ኣብ ዲያስፖራ ዘሎ ደንበ ተቃውሞ ብምሉኦም ደንበ ተቃውሞ ኣብዘም ናይዞም ስፖርተኛታት ሕጂ ዝረኣሁ ኣነ ብምሉእ ኣብ ደንበ ተቃውሞ ዘሎሲ ብምህዳሞም ሕጉስ ማለት እዩ ኩሉ ግዜ ኣነ ካብ ነዊሕ ምስ ምህዳም ኣንጻር ኣነ ንባዕለይሲ ፍትሕን ለውጥን ምስ በልኩስ በቃ ካድም ኣይነበረንን ኢለ ኩሉ ግዜ ምስ ሂወተይ ዝሓስባይ ዝኾነ ትኾንሲ እታ ብረት ኣብ ኢደይ ከላስ በቃ ኣብ ኤርትራ ከለኹሲ ከምዚ ክገብር ነይርኒ ናበልኩ ኩሉ ግዜ ዝጣዓስ መናት ሃዲምከስ ወላ ሓንቲ ታኻ ተፍሪ ትኽእል ኣብ ደንበ ፍትሒ ዘለና ክንምለስ ኢና ንዛረብ ዘለና ኣብ ውሽጢ ሃገር ድዩ ተወዳዲብካ ኣብቲ ዶባት ኣሃ ሂብካ ድዩ ኣብ ጥዕመካት ኣሃ ሂብካሲ ተመሊስካ ንፍትሕን ለውጥን ክንዕውቶን ኢና ንደድ ዘለና ተመሊስካ ነቲ ጉጅለ ክትኣል እንዳሓሰብካ ኣለኻ ስለምንታይ ዝዝሃዶም መንእሰያት ተተባብዕዎም ኣለኹም ኣብ ደንበ ተቃውሞ ዘለኹም ማለት እዩ ካብ ነዊሕ እዚ ወላ ኣብዚ ናይ ኩናታት ትግራይ ከለውን ነቶም ሰራዊት ህዶም እንዳበልካ ይጎስጓስ ነይሩ ዝሃዶሙን
ዝተማረኹን ግን ኣብ ምንታይ ወዲኦም ከ ታፍርዮም ከም ሰቦም ኣብ ስደት ኣለዉ ገሊኦም ዝተማረኹ ኣበይ ከም ዘለዉ ኣይፍለጡ ኣብ ኤርትራ ተመሊሶም ድዮም ኣበይ ኣትዮም ዘለዉ ኣብ ትግራይ ተማሪኾም ቢዶን ገለን ዝረኣናዮም ነይሮም በዚ ደንበ ተቃውሞ ከዓ ኢድኩም ሃቡ ህዶም እንዳተባሃለ ሽዑ ጎስጓስ ዝግበር ነይሩ ምስ ሃዶሞ ምስ ተማረኹ እንታይ ተገይሩሎም ዝኾነ ሰብ እዚኣ ሕጂሲ ክሓተላ ክእል ኣለዎ ተማርኹ ኢድኩም ሃቡ እንዳበሉ ዝጉስጉስ ዝነበሩ ገለ ሰባት ሽዑቲ ኢድ መሃብን ምምራኽን ኣብ ትግራይ ምስ ረኣናዮ እንታይ ሓጊዞሞም ተልካ ወላ ሓንቲ ሓገዝዎም ነገር የለን ኣበይ ያለው ቶም ሰባት ከማን ኣይፍለጡ እንዳሃዮም ማለት እዩ ክሳብ ሕጂ ትግራይ ደም ተታሒዞም ዘለው ገለ እወናት ሃዲሞም ንኤርትራ ተመሊሶም ዶ ተተሓካድሙ ፈቲኖምስ ብወገን ህግደፍ ተታሒዞም ምባሃል ሓሳብ ሕወሓት ሓቢኡ መሊስዎም ምባሃል ገለገለ በሃል ኣበይ ከም ዘለው ይፍለጡን ኣስታት 200 ገለ ማለት እዩ ሓደ ሓንቲ ነገር ንዘይትሕጉዞ ህደም እንዳበልካ ሰብ ኣይተድሞና ልዕሊ ዝኾነ ግን ኣብ ደንበ ፍትሒ ዘለኻ ህደም እንዳበልካ ዳ ከመይ ቢልካ ጥርነፍ ለዚ ኣብ ኤርትራውያን ህደም ዘይኮነ ክበሃል ዘሎ ሎሚ ኣትክል ኣብታ ውሽጢ ሃገር ተኣከብ ኣትክል በዘለኻ ክትምለስ እንዳሓሰብካስ ብኡ ዘሎ ህደም ትብሎ ሃዲምካ እንታይ መፍትሒ ስለዚ ኣብዚ ደንበ ተቃውሞ በቃ ዳርጋ ሰሜና ሚእታት ሙስሊ እዩ ወላ ሓንቲ ኣፍዩ ፍትሕን ለውጥን ተቃውሞ ገለገለ ዝብል እምበር የለን ዝኾነ ሰብ ክትሓስቦ ዘለዎ ኤርትራውያን ምህዳም ዝበሃል እንተዘይንጅምራ ነርና ዝከዳዕ እስያስ ክሳብ ሕጂ ዕድል ኣይምረኸበን ቀንዲ ስዕረት ናይ ኤርትራውያን ናብ ስደት መውፃእ ናብ ስደት ምጉያይ ናብ ስደት ምህዳም ሲቲ ሽግር መንእሰይ ኤርትራ ስደትን ምህዳምን ገዲፉ ኣብ ሃገሩ ፊት ንፊት ኣብ ፍቆደ ከተማታት ወላ ብታንኪር ረገጽ ወላ ብጤት ይመንጠል ፊት ንፊት ገጢምና ነርና እንተንኸውን ሽግር ኤርትራ ቀደም ተፈትሒም ኣለወ ኤርትራን ህዝቢ ኤርትራን ኣብዚ ሕጂ ዘላቶ ወይ ህዝቢ ኤርትራ እዚ ሕጂ ዘለናይ ኣይመሓለናን ዕድል መምስራሃብካ ምህዳም ተመሊሰኸ ቃለስ እናበልካ ኣብ ውሽጢ ዘሎ መንእሰይ ህደም ኢልካ ትጉስጉሶ ባሕደ ኸውን ኣይክልኒ ኣብ ፍትሕን ለውጥን ዘለኻ ኣፍካ ተመሊሰኸ ቃለስ እናበልካ ኣለኻ ተመሊሰኸ ቃለስ እናበልካ ኣለኻ ነቲ ኣብ ውሽጢ ሃገር ዘሎ መንእሰይ ከመይ ቢሉ ከም ተወዲቡ ክሰርሕ ከም ዝኽእል ኻ ባይታ ክትፍጥር ዘለካ እምበር ተመሊሰኸ ቃለስ እናበልካስ ህደም ኢልካ ትጉስጉስ እዚ ሙስሊነት እዚ ብሕጂ ዝኾነ ሰብ ክፈልጦ ክእል ኣለዎ እንዳሃደምካ ተዕውቶ ነገር እንዳሃደምካ ተዕውቶ ፍትሕን ለውጥን የለን በቃ ህዝቢ ንዲክታተራት ክስዑሮም ንሕሩ ኮይኑ ኣብታ ሃገሩ ጠሚዕ ዓሪቑ መይቲ ተቐቲሉ ፊት ንፊት ምዝገጥም ጥራሕ እንተ ብበትር እንተ ብጣውላ እንተ ብሕጊ ፊት ንፊት ምዝገጥም ጥራሕ ክዕወት ዝኽእል እምበር እንዳሃደምካ ሃገርካ እንዳገደፍካ እንዳተሰደድካ ተዕውቶ ፍትሕን ለውጥን የለን ሕጂ ኣነ እዞም መንእሳት እዚኦም ልክዕ ከም ኩሉ ብዙሕ ሽግር ኣለዎም ወላ ተዶሞ ዞምሲ ወላ ንሓንቲ ጁስ ንሓንቲ ኮካ ንሓንቲ ጽማቕ እውን ኣይኣኽሎምን ፍላይ ስፖርተኛ ኾንካ ብዙሕ ፈሳሲ የድልየካ 1500 ወላ ሓንቲ ትርጉም ዘለዋ ነገር ኣይኮነትን በቲ ሓደ እውን እቲ ፊፋ ኣስታት ኣይ ቲንክ $8 ሚልዮን ኣብ ዓመት ኤርትራ ከም ትወሃብ ኣገለገለ ይስማዕ ኣበይ ይኣቱ ትገንዘብ እቲ ኣብ ኢድ በዓል ኣብ ጁባ በዓል እስያስ ኣብ ጁባ በዓል ሓጎስ ክቻ
أبجوبة بعد مانكي بقى قدامي يكون بعد الأساس بزعبة إرترا بسبورتة تعنو بخاله تبتن بخاله هزبا يدفع قدامي يكونن زي سبورتين هذه يمسي أيكونن بخاله زوهبو حجز من سبورتيلكا كم هزبن كم هاجرن توسخ بعلخا كالخ تقبر لهم مقبع جن بعد الأساس أيكونن كالخ قبر لهم سي كابتي ناي بفيفا زوهبو بقى فشن حمشت ميت النافة كندي ميلونات ناتوهب خلو مالتي بقى بسبورتنيا خون نورمال هزبو خون وتهدر خون حدا خون هزبي إرتراسي وإرتراوانس أب شجر ودي أنا لنا إن إذا شجر راسي إن هذا من ناس إنت كن عوت نخيل هدمي نابل كاغي وبا يحفر كوي تمليسا فتحن لوطن كراغاغيص نابل كاخلاص اوشت هاجر زول حزبها هدمي لك تغسكسو وانت عينت انا مالتي غرمني حق حش بقى يغرمني زخونه دلاي فتحي ويا بدن بتعاوم الله زبزلو زخول سب تمليسنا كنقالسينا تمليسنا هم زنقبرنا كوميلكات الزار بتحد خاني من ساعات اوشت هاجر تودو دول السدت دوابلو اب سدت زلنا همان تمليسنا نفتحن لوطن كن عوتن سلا زلناس سدت دوابلو إلكا خندت تغسكس هدمو ما تاي مالتي زي جنتايو ابزي سوشيال ميديا راي وانزم يوتيوبرات بملوم اب بدن بتعاوم زلو هدم نابل زغسغس زلو بقى اتا بيدو صريحم انتاي يخسبولا دا امبر دنب فتح قداي ما يكون عفوا يوم دلي تفتحي تقامتينا دنب تقام قال زبل امبر اتدنب فتحي بخمي يعوت قدايوم ايكونن زغون زاب حسب زلوجي زم جنبارينا قال زبلو ناتم channel اسمعوا بزعبا زيوم انتاي لمزاربلو صبو غيركم زهادونكم بلو مالتي بتحدخ طويلم من صباحيتها بيدو انتاي لم يورد انتاي يسرحوا أبايتا هنقالس جنبار إلنا مسريتنا لنا وزتها قبلو مالتي كتقالس ندا بايتا فتيرو لخدو جنبارو حددو ندابلك خلاص بتحدها هديمو مسمعها صبو غيرك هدمكا هدوم دا نابلك هتخوز غستخا ازي هجي نشاقات ولقاو ربحاتاتهم كأراري كيفيتو مزلو يوتيوبن ماس ميديا نمبر نقداي فتحن لوطن قدايو ما يكونن قدايا ما يكونن بقى تاتوكل نفتحن لوط انت حتحسب زلك بقى نمتاي نهزبي هدم نابل كتتابعو تمليسه فتحن لوط كراغاغص اندابلك خلا سلامنتاي نخص صنعها تبلو زلك هديمنا هاجر قديفنا منصانا شجر امبر فتح يكوننان سلازي ابزلنا همان كنملس نحسب سلازلنا اوشت هاجر زلك هذا بخوابي إفرا زلخا دها أفريقيا زلخا دها تودب ببزع أمها بقول بتن بجنزبت فتحن لو تنتعكي منها نعوتهم كإلا لنا مهدام دوابل أخاتو لو زلك كامبر هدمي تبل بتتويها هاني بايتا ورد دهك ألس يتبل لقمة حساو سرعي مدانا غري إذا لقمة زي كنفلت أزلنا بتحد هدم نابلكات غسغس بتحد بيتا وريده قالسي تمليسه فتحن لو تنكرغاغص يتبل كما غيركا وي هدم نابلكات غسغس ندحر هونكا اتا تمليسه قالسي ايت زاربلا تمليسه قالسي تمنحر هونكا غن نزخوني ايرتراو مهدام دوابل هاديم كان فتحو نغير يلن بهدما زفتح نجار يلن إفتراويان أوشت هاجرنا أتكيلنا نزجو جلزي كساب زي تقالسنا كن عوت أين خلينا مهدام دوابل هات كتبل زلكا سدد زبهال دوكو بالكالا لو
ኤርትራውያን ስደትን ምህዳምን ደው ከየበልና ነዚ ጉጅለ እዚ ኣይንዕወተሉና ኣብዚ ደንበ ተቃውሞ ዘለና ለቁማፃትን መደናገርትን ክፍለጡ ክእሉ ኣለዎም በቲ ሓደ ባይታን ወሪድና ክንቃልስና ኣብሉኻ በቲ ሓደ ሰብ ህደም መንእሰይ ህደም ተበተን ካብ ሃገር ግደፋ ውፃእ ኣፍሪቃ ግደፋ ውፃእ ዝብሉኻ ኣለዉ ኣብዚ ክንሰማዕ ኣይንኽእልን ኣብዚ ኢና ሕጂ ክንፃረ ዘለና ደንበ ተቃውሞ እዚ ቴሌፎን ንገድፎ ዘለና ወይ ዝገድፎ ዘለኹ ኣነ ሕጂ ክንፃረ ኢና በዛ ቴሌፎን እዚኣ ንተኣኻኸብ እሞ እቶም ስደት ደው ኣቢልካ ኤርትራውያን ስደት ደው ኣቢልና ምህዳም ደው ኣቢልና ነዚ ጉጅለ ፊት ንፊት ንቃለሶ ንግጠሞ ኣብታ ውሽጢ ሃገር ካብ ውሽጢ ኤርትራ ዝኾነ መንእሰይ ዝኾነ ህዝቢ ክወፅእ የብሉን ነቲ ሽግር ነቲ ፀገም ሓቢርና ንቃለሶ ኣብ ውሽጢ ኤርትራ ዘሎ መንእሰይ ኣይትህደም ክትብሎ ንሕርኾንካ እንታ ክትገብር ኣለካ ብዲያስፖራ ዘለኻ ተጠርኒፍካ ናይ ገንዘብ ሓገዝ ናይ ኣመራርሓ ሓገዝ ናይ ካልእ ኩሉ ሓገዛት ክትገብር ንሕርኾንካ ጥርነፍ ክትቀለል ኣለካ ነቲ ውሽጢ ሃገር ዘሎ ኣይትህደም ኢልካ ደው ከተብሎ ንሕርኾንካ ተጠርኒፉ ሓደ ነገር ክሰርሕ ንሕር ኮይኑ ብዙሕ ነገር የድልዮም መስመር ምውሃድ የድሊ መስመር ናይ ሓበሬታ የድሊ መስመር ናይ ገንዘብ ሓገዛት ይደሊ ማለት እዩ ሕጂ ነዚ ውዳበ እዚ ኢና ደኣ ክንፈጥር ዘለና እምበር ህደም ኢልካ ምጉስጓስ እዚኣ ልኡኻት ህግደፍ ትጥቀሙላ ህግደፍ ዝለኣኾም ኣብ ደንበ ተቃውሞ ዘለዉ ተዓዘቦም ፍለጥዎም በቲ ሓደ ወሪድና ክንቃለስና ብሉ ፈሊጦም በቲ ሓደ ንዝኾነ ኤርትራዊ ህደም እንዳበሉ ጉስጉሱ ማለት እዩ እዚኦም ፍለጥዎም ልኡኻት ህግደፍ እዮም ንኤርትራውያን ህደሙ እናበሉ ዝጉስጉሱ ዘለዉ ሲ ልኡኻት ህግደፍ እዮም ከምስሊኦም ኣብ ባይታ ወሪድና ክንቃለሲና ሓደዶ ዝብሉ እምበር ኖ ሲኮነ እንተ ሓቂ ትዋና ነገር ንህዝቢ ኤርትራ ሃገርካ ገዲፍካ ተበተን ተሰደድ ኢልካ ምጉስጓስ ልኡኻት ናይ ህግደፍ እዮም ዝዛረብዎ ልኡኻት ህግደፍ እዮም ዝዛረብዎ ዘረባ እዚ ተመሊሴ ፍትሕን ለውጥን ከረጋግፅ እናበልካ ክንዲ ህዝብን መንእሰያትን ኣብቲ ሃገር ተኣኪቡ ሓደ ነገር ክገብር ክንዲ ትሰርሕ ተበተን ፋሕበል ህደም ኢልካ ዝጉስጉሱ ኣብ ደንበ ተቃውሞ ዘለዉ ንዖሚ ሰብ ክፈልጦም ዘለዉ ኣብ ደንበ ፍትሒ ዘለኻ እቲ ነገር ክርዳእኩም ክኽእል ኣለዎ ሚድያታት ሒዞም እልፊ ኩብኩብታ ላይግን ሸር እናገበርኩም ዘዕበኹሞም ኣብዚ ደንበ ተቃውሞ እንታይ ይገብሩኹም ዘለዉ ፍለጥዎም በቲ ሓደ ባይታ ወሪድና ክንቃለሲና ኢሎም ዝዛረቡ በቲ ሓደ ቋዕ ህደምካ ህደም ደኣ እናበልካ ንህዝቢ ሃገሩ ገዲፉ ከም ዝብተን ከም ዝወፅእ ገብርሎ እዚ ዳ መፍተት ኢሳያስ እንዳሉ ኢሳያስ ሃገርካ ገዲፍካ ፋሕ ክትብል ይደልየካ ዘሎ ኤርትራዊ ሽዑ ነቲ ሃገር እቲ ናይ መወዳእታ ሕልሙ ገብረላ ኢሳያስ ፀገም የብሉን እኮ ናይጀርያ ኣምፅኡ እውን ኤርትራ ክመልኣ ክእል እዩ ኢትዮጵያውያን ኣምፅኡ ክመልኣ ክእል እዩ እቲ ካልእ ኤርትራ ናብ ደስ ዝበሎ ካልእ እውን ለዚ ኢሳያስ ክዕወት ንሖ ኮይኑ ብሕጂ እውን ህዝቢ ኤርትራ ክትብተን ክትክእል ኣለካ ሃገርካ ክትገድፋ ክትክእል ኣለካ ክስደት ክትክእል ኣለካ እዚ ብዕላማ ዝስራሓሉ ዘሎ እዩ ኢሳያስ ኣብ ደንበ ተቃውሞ ኾንካ ከዓኒ መደናገሪ ደላይ ፍትሒ እናበልካ ካለኻ መንእሰያት ከም ዝሃድሙ ህዝቢ ከም ዝስደድ ትጉስጉስ ዘለኻ መደናገሪ በቲ ሓደኻ ተጠዊኻ ኣብ ባይታ ወሪድና ክንቃለሲና ተመሊስና ፍትሕን ለውጥን ክንረጋግፅ ኢና ትብል ዘለኻ መደናገሪ እቲ ገርህ ክፈልጠካ ክእል ኣለዎ ፍትሕን ለውጥን ቃልስን ክትብል ከለኻ ህዝብኻ ህደም ተሰደድ ኢልካ ትዕውቶ ነገር ኣይኮነን ፍትሕን ለውጥን ቃልሲ ክትዕውቶ ንሕር ኮንካ ህዝብኻ ኣብታ ሃገሩ ምህዳምን ስደትን ኣቋሪፁ ደው ኢሉ ንመሰሉ ንዝቃለስ ጥራሕ እዩ ክዕወት ዝኽእል
ህዝቢ ኤርትራ ካብ መግዛእቲ ህግደፍ ካብ መግዛእ ኢሳያስ ክወፅእ ካብ ስደት ክድሕን ድሕር ኮይኑ ህዝቢ ኤርትራ ሲ ምህዳምን ምስዳድን ደው ኣቢሉ ኣብ ማእከል ኤርትራ ኮይኑ ፊት ንፊት ምዝገጥም ጥራሕ ኤርትራ ክዕወዝ ዝኽእል ካብ መጀመርታ ንሳ ጌርና ተንኸውን ዝኩሉ ሽግር ኣይመገጠመና ኤርትራውያን ሓንካስ ብምርኩስ በቃ ኩሉ ስደት ምህዳም እዚ ዕላማ ናይ በዓል ኢሳያስ ንሱ ይደሊ ዝኾነ ኤርትራዊ ኤርትራ ክቐብፃ ይደሊ ኢሳያስ ጂ ናይ በዓል ኢሳያስ ናይ ደገፍቱን ወላ ሓንቲ ሱ ንጹር ነገር ኮይኑ ናይዞም መዳናገርቲ ኣብ ደንበ ተቃውሞ ዘለኹም በቲ ሓደ ባይታ ወሪድና ዶ ተመሊስና ክንቃለስ ኢና እናበልኩም ሰብ ተደናግሩ በቲ ሓደ ህዝቢ ተበተን ተሰደድ ህደም እናበልኩም ከዓ ትጎስጉስ ዘለኹም መዳናገርቲ ኣብ ደንበ ተቃውሞ ዘለኹም ንዓኹም እዩ ጽቡቕ ጌሩ ክፈልጠኩም ዘለዎ ተሓቅኛ ደላይ ፍትሒ ስለዚ ኤርትራውያን ምህዳም ስደት ደው ካይበልና ዓወዝ ዝበሃል ነገር የለን ስለዚ ኤርትራውያን ክሳብ ማእስ ክንሃድም ኣትኪልና ንቃለስ ኢና ዘለና ሕጂ ብውሽጢ ሃገር ዘለኻን ብዲያስፖራ ዘለኻን መስመር ከፊትካ ውዳበ ፈጢርካ ንዝያዳ ምጥርናፋት ንዝያዳ መስመር ርክባት ኩሉ ንሕር ኮይኑ ቴሌፎን ገዲፈ ኣለኹ ልክዕ ኣሎ ርክባት ኣሎ ብውሕዳት ዝስራሕ ነገር ግን የለን ብውሕዳት ዝስራሕ ነገር የለን ወላ ውሽጢ ሃገር እኳ ገለገለ ሰባት ኣለዉ ግን ኣብ ዲያስፖራ ዘሎ ሰብ ክእከብ ክኽእል ኣለዎ ኣብ ዲያስፖራ ዘሎ ሰብ እንድሕር ተኣኪቡ በብዙ ፈልጦም ኣብ ውሽጢ ሃገር ዘለዉ ማለሲ ኣብ ዲያስፖራ ኣብ ስደት ዝቕመጥ ሓደ ደላይ ፍትሒ ሰለስተ ሰባት ንበሎም እዞም ሰለስተ ሰባት ዲያስፖራ ዘለኻ በብውልቃ ክትፈልጦም ንፍትሕን ለውጠንካ ክሰርሑ ዝደልዩ ኣብ ውሽጢ ሃገር ኣለዉ ንበሎም እንጂ እዞም ሰለስተ ኣብ ዲያስፖራ ዘለኻ እንድሕር ተረኺብካ ኢኻ እቶም ሰለስተ ኣብ ውሽጢ ሃገር ዘለዉ በብውልቃ ክትፈልጦም ከተራኽቦም ትኽእል ማለት እዩ ልክዕ እዚ ቀሊል ነገር ኣይኮነን ምትእምማን መጽናዕቲ ብዙሕ ነገር ማለት እዩ ብዙሕ ነገር ኣነ ዝፈልጠለኒ ገለ ከምኡ ኢልካ ኣይኮነን ንኣብነት ኣብ ውሽጢ ሃገር ኣነ ዝፈልጦ ሰብ ኣሎ ንፍትሕን ለውጠን ክሰርሕ ዝኽእል ክብል ከለኹ ኣምፃ ኣቢለ ይኮንኩና ናብቲ ሰብ ውቱፍ ከብሎ ቴሌፎናቱ ወላ ንሱ ካልእ ጉዳይ ድሓን እሱ ብመጽናዕቲ ብጥንቃቐ ወዘተ ብዙሕ ነገር ተጠንቂቃ ዝስራሕ ስራሕ እዩ ሕጂ እትልካ ግን ምስተኣከብካ እንዲ ምስተኣከብካ ሲ ምኽሪ ርከብ ምስተኣከብካ ኩሉ ነገር ይርከብ ማለት እዩ ሕጂ ኣብ ዲያስፖራ ዘለና እንድሕር ተኣኪብና እዚ ቴሌፎናት እዚኻ ናብ ውሽጢ ሃገር እንድሕር ተዘርጊሑ ሽዑ እቶም ኣብ ዲያስፖራ ዘለና እንታይ ኢና ንገብር ናይ ሓበሬታ ጥርናፈን ናይ ኣመራርሓ ጥርናፈን እኩብ መስመር እኩብ ስነ ሓሳብ ዝተኣከበ ገንዘብ ኣብ ውሽጢ ሃገር ዘሎ መንእሰይ ኤርትራ ንፍትሕን ለውጥን ድሉው እንድሕር ኮይኑ ንኩሉ ዘራኽብ ናይ ኣመራርሓን መስመርን ክህልዎ ክእል ኣለዎ ላዕሊ ታሕቲ መበለ ገንዘብ ክህልዎ ክእል ኣለዎ ኣብ ዝተፈላለዩ ቦታ ክጽንዑ ወይ ክፍለጡ ዘለዎም ቦታታት ንበሎ ሰባት ንበሎም ከይዶም ከጽንዑ ማለት ስርሒት ክትገብር ንሕር ኮንካ እኮ ስእልካ ኣይኮነን መጀመርታ ክትጽንዕ ኢኻ ማለት እዩ ብስርሒት ቀዳምነት ታርጌት ጌርካ ክትሕዞም ዝግባእካ በዓል መን እዮም ምሸት ኣበይ የምስዩ ለይቲ ኣበይ ሓድሩ ቀትሪ ኣበይ ይውዕሉ ክትጽንዖም ክትክእል ኣለካ ስርሒት ክትወስድ ንሕር ኮንካስ ንኣብነሲ ኣብ ኤርትራ 10
لعلوت مرحتي الله نزي أمن حقلتيف كاب حنت معلتا حنت ساعات نحرت أصير كامسي وداي إرترا فتح يخيلي نحري الكحجي زم عسرت السبعة زيهم كتصنعون تقلال لك نابنت عربي ساعات كنزيو تصريحت كتكايدا حتى بهايلو نزم كند السبعة كنت حزم دلي خازل لخا نينوح مصنعته توسد تقلال لك كستابي يوعل كستابي يحضر كستابي يمسي وزته مالتي هجي نزي سرح زي خطي تكايدا حرفان كاسي وإتم كاب أبستفلالي اندا شهي أبستفلالي بوتاتات نازور نزمصنع زي زكايد سباسي ገንዘብ የድልየሚ ናይ መግቢ ናይ ሆቴላት ናይ ሻሂ እንዳ ሻህታት ኮፍ ኢሎም ኖርማል ሰባት ኮይኖም ሻህ እንዳሰተዩ ኣብ ሆቴላት ኖርማል ሰባት ኮይኖም እንዳሓደሩ ኣብ ዝተፈላለየ ኖርማል ሰባት ኮይኖም ኩሉ ነገር ከሳለጡ ንሕር ኮይኖምሲ ናይ ግድነት ገንዘብ ከድልዮም እዚ ገንዘብ ዝይኸ ዝተኣከበ ዲያስፖራ ጥራሕ እዩ ክዑቶ ዝኽእል ናይ ገንዘብ ጉዳይ ናይ ሓበሬታ ጉዳይ ናይ ጥርኑፍ መስመራት ብውሽጥን ብደገን ነዚ እዩ ኣብቲ ምስጢር ዝበሃል ዘተኣማምን ነገር ኣሎ ዘተኣማምን ማለት ብምስጢር ክስራሓሉ ዝኽእል ዓቕሚ ኣሎ ጅቲ ቀንዲ ነገር ክልተ ነገር ይንተሪፈን ዘለዋ ውዳበ ሰብን ውዳበ ሓበሬታን ውዳበ ገንዘብን ወዘተ ከይድካ ብዛዕባ ህዝብን ሃገርን ትዛረብ ንድሕር ኮንካ ኸኣኒ ንህዝብን ሃገርን ዝበቅዓ ኣመራርሓ ተዳልኽ ክትክእል ኣለካ ብብዙሕ ነገር ማለት እዩ ነዚ ኩሉ ነገር ሲ ወፂኻ በብዘለኻ ትዛረቦ ትሰርሖ ይኮነን ተጠርኒፍካ ብብዙሕ ነገር ንኣብነት ኣነ ንዝኸማይ ነዚ ስራሕ እዚ ክንሰርሕ ንኽእል ኢና ንበል እሞኒ ኣብ ኤርትራ ዘለዉ ድዮም ኣብ ውሽጢ ሃገር ኣብ ደገ ዘለና ኣብ ውሽጢ ኤርትራ ዘለና ነዚ ስራሕ እዚ ከነካይዶ ንኽእል ኢና ነዚ ስራሕ እዚ እዩ ተዓዊትካሉ ተሃገርከ ብደረጃ ኣመራርሓ ካብ ስያስ ዝሓመቕ ሰብ እኳ የሎን ምራሓ ንኽእል ኢና ኣነ ፅቡቅ ጌርካ ልዕሊ ስያሲ ንኤርትራ ፅቡቅ ጌርካ መርሓ ይኽእል እየ ስያስ መራሓ ደለይ ንኤርትራ سياسي عنوائي زلو ما نم إيرترا ولعل سياسي إيرترا مرحا خيلي إيرترا سياسي مرحا كونن زلو عنوائي فرساي زلو نمفراس نمعنا كنتاي تبادر دي وإما نايب حق هزبن هاجرن كوينا نابز حاشان بصح خوين ناسي نتسرحيتو مو اوشت هاجر زلوون بدق زلنا نكايدو نسرحيو جن ني دبلوماسي ديو نخالق ديو جن بقعد زلوهم سبات بدرجة مرحنتك تداليهم كصنح كله مهرات ديوم تمكر زلوهم ديوم وزت بزح نجر مالتي حجي السرح زيو نعمنا كتكايد كله خاسي بزح نجر يجدلك بزح نجر لذي اندحري إرثاويان إذا تليفون كم زبلنا شاركون بلو خلنا مهرات دهم من إساد دهم بدياسورا زلهم دهم بس بوش هاجر زلهم دهم أبكباب إرثا زلهم دهمي إذا قدرنا نسرحلو أبزي زخون حساب كسج يقولون أنا اللي طبعا هيلز سرحنا جريك وننزي تساريقة أنا نز قدرنا إذا كايدو زلهم أنا ونكفلت خلالني صبوا غير خفلت خلالني زخون حساب أبكم زي تودي وي كسرحي قبل كله بجنزب دي بعمتات كلا خالد دي وزرته مالتي تايو تساريو تسنيعو زقبر عنبر نابنت حدا اب إيرترا لخو يلكا نفتح النوط انت دالي لخو ذا تليفون زي حيزيا لخو دلوا لخو حد لخو يلكاس اوكي يلكا انكا ገንዘብ እንካ حدا እንካ حبريتا እንካ ገለ ትብሎ ደኻ ከም ዝበሃል ነገር የለን ንዕኡ ዘጽንዕ ስሊ ኣለዎ ኮሚና ክንገብሮ بخمينا ونجميرنا زلنا حدا بإيرترا ኣለኹ نفتح لوطن دلوين حلكا صبق تبلو أبي أخا زلخا منخا كلنا ديتيل توحز مالتي شعو
ንዕኡ ዘጽንዕ ሰብ ከዓ ትውድበሉ ማለት እዩ ሕጂ ነቲ ነካይዶ ዘለና ውዳበሲ አለኹ ኣለኹ እንዳበልካ ዝግበር ነገር ኣይኮነን ልክዕ ዝተጀመረ ነገር ኣሎ ግን ከም ኤርትራውያን ኩልና ሓላፍነት ክንወስድ ኣሎ ክንክእል ኣለና ብውሕዳት ዝዕወት ነገር የለን ብኩሉ ነገር በቃ ውዳበ ሓያል ህዝቢ እቲ ሃገር ናይ ኤርትራውያን ናይ ህዝቢ ኤርትራ ኮይና ክትቅፅል ንሕር ኮይና ነዚ ኩሉ ሽግር ከዓ ኤርትራውያን ክንጎጥሞ ክንክእል ኣለና ብውሕዳት ዝበሃል ነገር ኣሎ ብውሕዳት ትዕውተ ነገር የለን ናይሲ ብዙሕ ነገር ይዘልካ ዋላ ውሕዳት ኮንካ ነዞም 15 ዝኾኑ ላዕለዎት መራሕቲ ዋላ ጠረግ ኣብሎም ከም ህዝቢ ነቲ ዝቕፅል ድሉው ንሕዘ ይኾንካ ወፃዕኻ ፈሊጥካ ነቲ ዝመፅእ ለውጢ ድሉው እንተዘይኾንካ ከመይ ብልካ ክትቅፅል ኣፍልጦ የድልየካ እዩ ወፃዕኻስ ክትፈልጦ ትክእል ኣለካ ሽግርካስ ክሳብ ሕጅስ ክትፈልጦ ትክእል ኣለካ ጽባሕ በብዛዓቑምኻ ቶም ናይ ተግባር ዝሰርሑ ናይ ተግባር ክሰርሑ እዮም ቶም ናይ ገንዘብ ዓቕሚ ዘለዎም ናይ ገንዘብ ክገብሩ እዮም ቶም ናይ ሓሳብ ካልእ ማለት ሰብ በብዓቕሙ ማለት እዩ በብዓቕሙ ናይ ዲፕሎማሲ ዓቕሚ ዘለዎ ዲፕሎማሲ ሰርሕ ናይ ገንዘብ ዓቕምታት ዝፈጥርካ ዓቕምታት ክሰርሕ እዩ እቲ ኣብ ውሽጢ መስመርዓት ዝረጋረካኒ ይረጋረክ ማለት እዩ እቲ ናይ ኣመራርሓ ዓቕሚ ዘለዎ እቲ ናይ ዲፕሎማሲ ዓቕሚ ዘለዎ እቲ ናይ ካልእ ዓቕሚ ዘለዎ ከዓ በብዓቕሙ ሕጂ በብዓቕሙ ከም ስራሕ ከዓ ንኩሉ ነገር ተዕውተ እምበር ብውሕዳት ስራሕ ነገር የሎን ስለዚ ሸርበልዎ ሰብ ወፅዑ ክፈልጥ ኣለዎ ወፅዑ ከይፈለጠ ከሎ ሽግሩ ከይፈለጠ ንዓይልካ ሰብ ስምዓካ ይፈልኒ ግዜ ወሲዱ ሽጉራቱ ወፃዕታቱ ምስ ፈለጠ ግን በቃ ዋጋ ከፈለ ዝዕውተ ነገር ከምዚ የሎ ምስ ተረዶ ከምዚ ሕጂ ሰብ ብዓቕሙ ብገንዘብ ዓቕሚ ዘለዎ ብገንዘብ ዓቕሚ ለንኽብል ብኣመራርሓ ዓቕሚ ዘለዎ ህዝቢ መሪፁ ርእዩ ኣብ ኣመራርሓ ከምፆ እዩ ዲፕሎማሲ ዓቕሚ ዘለዎ ህዝቢ ርእዩ ናብቲ ዲፕሎማሲ ቅድሚት ከምፆ እዩ እቲ ኣባይታ በትን ኩሉ ክሰርሕ ዝኽእል ናይ CIA ድዩ ናይ ስልያ ድዩ ናይ ካልእ ድዩ ናይ ካልእ ድዩ ሰብ ብዛዓቕሙ ምስ ሰርሕ ጥራሕ እዩ ካብ ፀገምን ካብ ሽግርን ክወፅእ ዝኽእል ስለዚ ቀንዲ ነገር ኣብ ደንበ ተቃውሞ ዘለኻ ሓቀኛ ደላይ ፈትሒ ኤርትራውያን ህደሙ ኤርትራውያን ተሰደዱ ናበልካ ጎስጓስ ዳብሎ ሓቀኛ ደላይ ፈትሒ ንሕርኾንካ ኣትክል ካ ክትብሎ ዘለካ ንመንእሰይ ኤርትራ ኣትክል ካብ ሃገርካ ካይትወፅእ ካብ ሃገርኪ በቃ ሽግር ኣሎ ኩሉ ፀገም ኣሎ እዚ ፀገም ከብቅዕ ንሕር ኮይኑ ግን በቃ ብኸመይ መንገዲ የብቅዕ ፈሊጥካ ምስ ሰርሓሉ ከብቅዕ ዝኽእል እምበር እንዳሃደምካ እንዳተሰደድካ ነው ህዝቢ ኤርትራ ክሳብ ዝፀርር ዝብቅዕ ነገር ኣይኮነን ማለት እዩ ስለዚ ስደትን ምህዳምን ደው ናብሎ ኣብ ደንበ ተቃውሞ ኮይኑ ንዝሃደሙ ንዝተሰደዱ ዘተባብዕ ሰብ ከዓኒ ልኡኽ እስያስ ልኡኽ ህግደፍ ምዃኑ ፅቡቅ ጌርና ክንፈልጦ ንክእል ኣለና ዝኾነ ትቐንዲ ነገር እዛ ቴሌፎን ኩልና ሸር ንበሎ ብውሽጢ ሃገር እውን ገለገለ ብዙሕ ነገር ይኸይድ ኣሎ እትልካ በቲ ብዲያስፖራን ብውሽጢ ሃገርን ሓደ ዝተጠርነፈ ነገር ንሕር ጌርና ኢና ክንዕውቶ ንኽእል ዝናይ ሃገርና ጉዳይ ማለት እዩ ስለዚ ኣብዚ ዘረባ እዚ ብዚ ሓሳብ እዚ ክሳብ ሕጂ ንብሎ ዘለና ጌጋታት የለን ማለት ኣይኮነን ገለገለ ብዙሕ ነገር ማለት እዩ ምስተኣከብካ ካቶም ማዓራር እዮም ምስተኣከብካ እዚኣን ትጠቕመና እዚኣ ኣይትጠቕመና እዩ ኮፍ ኢልካ ክትዝትየሉ እኮ ኩሉ ነገር ማለት እዩ ነቲ ዘድልን ዘየድልን ዝመምዩ ሰባት ኣፅኒዕካ ብምስጥር ድዩ ብካልእ ድዩ ኣዝዮም ውፉያት
በቃ ዝሽግርና ኤርትራውያን ሲ በቃ ነፍሱ ረሲዑ ስለ ሃገሩን ስለ ህዝቡን ዋጋ ዝኸፍል ጥራሕ ይዝዕውቶ እምበር ኣብዚኣን ፓላሶት ኮነኒ ኣብዚኣ ቁርባ ጠሃፊ ሓንቲ ቢዝነስ ክኸፍት ደልየ ሓንቲ ከምዚ ከም ዝበሃል የለን ንኸም ኣሚን ካብዚኣ ሃይትመፅእ ዝኾነ ሰብ የለን ኣብዚኣ ክትፈልጣ ዘለካ ከተደናገር ኢልካ ኣይትምፃእ ምድንጋር ዝበሃል የለን 0.5 ሳንቲም ካብዚኣ ምድንጋር ኣይትፈቀድን እያ ትሕደናገርካ ዋጋ ህይወትካ 0.5 ሳንቲም ስለዚ እዚ ናይ ኤርትራውያን ሽግር ከበቅዕ እንድሕር ኮይኑ በቃ ነፍሱ ረሲዑ ስለ ሃገሩን ስለ ህዝቡን ዝቃለስ ስለ ህዝቡን ስለ ሃገሩን ዋጋ ዝኸፍል ሰብ ጥራሕ ይከዕውቶ ዝኽእል ስለዚ ኣብዚያ ስለ ህዝቡን ስለ ሃገሩን ዋጋ ዝኸፍል ሰብ ደኣ እምበር ዘደናገርን ዘጣሃፍን ከልቃላይ እንደልየና ኣብዚያ ኣደናጊሩ ገለ ክገብር ዝሓስብ ንሕር ኮይና ከምልጥ ኣይክእልኒ ውሽጢ ሃገር ይኹን ካልእ ባትኹን ኣብ ስደት ይኹን ኣብ ሓደ ይኹን የለን ምድንጋር ዝበሃል ነገር የለን ናይ ገንዘብ ሓላፍነት ክወሃብ ከሎ ናይ ኣመራርሓ ናይ ስልያ ናይ ገለገለ ብምስጢር ስራሕ ክወሃብ ከሎ ሰብ ኣጽኒዕኻ ፈሊጥካ ገለገለ ዳ ኣንበር ከምዚ ናይ ቅድሚ ሕጂ ደንበ ተቃውሞ ደንበርበር እናበልኩም ተኸድዎ ከም ዝበሃል ነገር የለን ኣብዚኣ ስለዚ ኣብዚ ደንበ ተቃውሞ ንሪአኩም ኢና ኣብቲ ሓደ ገንዘብ ትሰርቁ ኣብቲ ሓደ ገንዘብ ትጠሃፉ ነቲ ሓደ ምንቅስቃስ ትብትንዎ ነቲ ሓደ ትዕንውዎ ብኸምኡ ክትከዱ ኢልኩም ኣይትምፁ ብዚ የለን ከም ዝበሃል ነገር የለን እታ ዓወት ክሳብ ትመፅእ በብግዚኡ ተጻፊፍካ ተጻሪኻ ስራሕ እዚኣ ስለዚ ኣብዚ ከተደናገር ኢልካ ኣይትምፃእ ኣብዚኣ ከተደናገር ኢልካ ንሕር መፂኻ ወላ 5 ሳንቲም ኣደናገር ዋጋ ህይወትካ ገን ምዃና ክትክእል ኣለካ ብዝኾነ ይኹን ማለት ንሪኦ ነገር ብዙሕ ነገር እንዘሎ ኣብዚ ገንዘብ ተኣከብ ክበሃል ከሎ ገንዘብ ዝእክብ ሰብ መን እዩ ክፍለጥ እዩ ኩሉ ነገሩ ተጸኒዑ ተፈሊጡ ህዝቢ ተኣኪቡ ዝመረፀ ሓላፍነት ገንዘብ ዝእክብን ገንዘብ ክእክብ ወይ ገንዘብ ክሕዝ ሓላፍነት ዝውሃቦን ተጸኒዑ መን እዩ ሰብቲ ካልእ ብዙሕ ነገር ማለት እዩ ወትፎ ዘይኮነሲ ህዝቢ ኮፍ ኢሉ ኣጽኒዑ ፈሊጡ ህዝቢ ዝመረፆ ምናልባት ኣብቲ ስልያዶ ኣብቲ ናይ ጸጥታዶ ገለገለ እቲ ካልእ ምስጢራት ንሱ ህዝቢ ምረፁ ገለ እንዳበልካ ትሰርሖ ስራሕ ኣይኮነን ኣብ ህዝባዊ ናይ ገንዘብ ዶ ናይ ገለገለ ኢልካ ግን በቃ ህዝቢ ኮፍ ኢሉ ዝመርፆ ናይ ቃልሲ ነገር ማለት እዩ እቲ መጥቃዕቲ ዶ ንስርሒት ዶ ወታደራዊ ዶ ገለገለ ግን ዓለም ትፈልጦ ኮፍ ኢልካ ክትሰርሖ ስራሕ ኣይኮነን ንሱ ማለት እዩ ሕጂ እዚ ትንክፍና ነብሎ ዘለና ምስተኣከብና ከዓ ዝበለፀ ሓሳብ ዝበለፀ ስራሕ ገለገለ እናበልካ ክስራሓሉ ምዃኑ ደው ዝብል ግን ኣይኮነን እዚ ደው ዝብል ኣይኮነን ደው ኣይበለን 6 ዓመት እኮ ኸይዳ ኣሎ ብውሽጢ ገለ ኣሎ ብዙሕ ነገር ማለት እዩ ብዝኾነ ምህዳም ደዋብል ስደት ደዋብል ኤርትራዊ ደዋብል ሽግር ኤርትራ ሃበቅዕ እንድሕር ኮይኑ ከዓኒ በቃ ነብሱ ረሲዑ ስለ ህዝቡን ስለ ሃገሩን ዋጋ ዝኸፍል ኤርትራዊ ጥራሕ ክዕውታ ዝኽእል ስለዚ ኤርትራ ህዝባን መጻኢ ወለዶታት ኤርትራን ክድሕኑ እንድሕር ኮይኖም ዝኾነ ኤርትራዊ ነፍስኻ ረሲዕኻ ስለ ህዝብኻን ስለ ሃገርካን ዋጋ ምኽፋል ተድልያ ምህዳም ስደት ደዋብል ስደት ዝጉስጉስ ምህዳም ዝጉስጉስ ብፍላይ ኣብዚ ደንበ ተቃውሞ እንድሕተራዩ ሓደ መዓልቲ ዋጋ ክኸፍለላይ ልኡኽ እሰያሲ ልኡኽ ግደፍ እዩ ኣብ ደንበ ተቃውሞ ኮይኑ ስደት ዝጉስጉስ ዘሎ ብቻነል ይኹን ገለገለ ይኹን ብገለገለ ይኹን ሓደ መዓልቲ ዋጋ ክንኽፈሎ ኢና
ህዝቢ ኤርትራ ክስደድ ኣይንደለን ህዝቢ ኤርትራ ውሽጢ ሃገሩ ተወዲቡ ወፅዑ ንመሰሉ ንወፅዑ ደው ክብል ክኽእል ኣለዎ ስለዚ ደው ኢልካ ኣብ ውሽጢ ሃገርካ ንእሳያስን ጉጅሉን ካይተቃለስካዮ ዘብቅዕ ሽግር ኤርትራውያን የለን ስለዚ ኣብ ደንብ ተቃውሞ ኾንካ ደው በል ኣብ ውሽጢ ሃገር ዘለካ ህዝብን መንእሰይን ካይታድም ስደት ደው ኣብሎ ተረዳዲና እንታይ ንግበር ተዘይኮይኑ ስደት ደው ኣብል ዝኾነ ኤርትራዊ ስደት ደው ኣብል ብስደት ዝፍታሕ ነገር የለን እዚኣ ክትከውን ዘለዋ ስደት ህዶም እንዳበለ ዝጉስጉስ ኣብ ደንብ ተቃውሞ ግን ሕጂ ክዛረብ ክእል እዩ ሓደ መዓልቲ ግን ዋጋ ከፍለላ ልክዕ ከምቶም ህግደፍ ማለት እዩ ተሰናይ أبيمو تزخون البيت بيزحمو أبيمو تزخون البيت بيزحمو أبيمو تزخون البيت بيزحمو وانو كنت ما عاشق بينو نوخنا من قدس ما عاشق بينو نخيدم بدنا من ديو وانو كنحتيا صدا من قدس مليزة قعدت معدي كنحتيا صدا من قدس مليزة قعدت معدي عدين كملخين عدين كملخين وانت بابتان خلقين رواقو خن بسالا دكخين رواقو خن بسالا دكخين حوي صعبني وانت فرقوين ينعني أبيد اللغة أبيد عيه أي صعبني حوي نعني أنا سنغيله حريت كريم الأكس قاهم يلي مكان قسم لليت نعيد بحلمي وانت فرقوين تبكي سلومي مكان قسم لليت نعيد بحلمي وانت فرقوين تبكي سلومي برفتي قدسي ينبر عالفو كرخب حتي مازي عالعلو بتعكيز يتكبر نخلو حديثنا كسينا في الحتي نعوناي سجتي أغلني كبير اليومس أبزفان عدبوي وغال سيكنك كزيتي باركوخون زريخ حافظ كبروخو معادل مريزة يفولس نعوناي بلوزو نعوناي نابي بيمس ولادي كامقناي نعوناي بخيدو نعوناي نابي بيم عدي بساحي مقناي نعوناي سميها زكاة ولا بيبي عرفت بالكتري عودي سميها زكاة ولا بيبي عرفت بالكتري عودي سميها زكاة ولا بيبي عرفت بالكتري عودي
برفتي قدستي ينبغ عنه كرفض حمتي مدي على لوني بتاكيد يتكبر نقولو حديثنا كسينا في الحديث نحناي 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 سجتي أغلني كبير يلوم أبزفان عجبوي وقال سيكنك بزيتك بركوفون زريخ حافظ مبروف ومعدل مريزك بوليس نعوناي نعوناي بدو نعوناي نابي بيمس ولادي كامبناي نعوناي نعوناي تحيد نعوناي نابي بي علي بسحي مبناي نعوناي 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 سمي أتكا ولدي عرفت بالكتبي عودي سمي أتكا ولدي عرفت بالكتبي عودي